ሰኒ ወላመ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም፣ ዮም 6 ሰብተምበር ሰነት 2021 ዱሉይ ለሀለ አክባር እቀርብ እግልኩም። አክባር ለቀድም እግልኩም አድም ሳልሕ ሐሪሽ። ከሰልፍ አርእስ አክባር። ሰፊር ዒሳ አሕመድ ዒሳ ልእከት ርኢስ ኢሳያስ አፈወርቂ አስክ ርኢስ መጅልስ ስያዲ ሱዳን አብጽሐ። ኤረትርያ ዲብ ጀኔቫ ገብእ ለሀላ ወዐላ ወሳቀት በሐር ወክስሐ ፕላስቲክ እቱ ትሻርክ። ሰፊር ኤረትርያ ዲብ ግብለት ሱዳን ምስል ውቁላም ሰብ ሰልጠት ናይለ ዐድ ህድግ ወዳ። ምን አክባር ካርጅ፣ ዲብ ጅምሁርየት ጊኒ ለገብአ እንቅላብ ምን ብዝሓት ሕኩማት መትቃወማት ትሳድፉ። ጣሊባን ውላየት ባንሺር ዲብ ሐንተ መራቀበተ ክምሰል አቴት ትሸሬሕ። ሕኩመት ቬኔዙዌላ ለአትቀረረ እተ መኔዕ እግል ልትረፈዕ ትትላኬ። ምን አርእስ አክባር ዲብ ተፋሲሉ። ሰፊር ዒሳ አሕመድ ዒሳ ልእከት ርኢስ ኢሳያስ አፈወርቂ አስክ ርኢስ መጅልስ ስያዲ ሱዳን አብጽሐ። ዐፍወን፣ ሰፊር ደውለት ኤረትርያ ዲብ ጅምሁርየት ሱዳን ዒሳ አሕመድ ዒሳ፣ ዮም 5 ሰብተምበር ልእከት ርኢስ ኢሳያስ አፈወርቂ አስክ ርኢስ መጅልስ ስያዲ ሱዳን ጀነራል ዐብደልፈታሕ አልቡርሃን አብጽሐ። ልእከት ርኢስ ኢሳያስ እት አሀምየት አደቀቦት ዕላቃት ክልኢተን ለድወል ወስንግዋሬ ለአረከዘት ሰዳይት ሽራከት ክምሰልሁመ ናይ ሕበር አህምየት ለቡ ተጠውራት ለትከስስ ተ። እተ ዲብ መክተብ ጀነራል አልቡርሃን ለገብአ ህድግ፣ ዕላቀት ኤረትርያ ወሱዳን እግል ክልኢቱ ገባይል እበ ለለአከስብ ዲብ አደቀቦታ እግል ልግበእ ለቡ ወራታት ዲቡ አራእ ትባደለው። ዕላቀት ክልኢተን ኤረትርያ ወሱዳን እስክ አሳስ ተእሪክ ቅዱም ክምሰልበ ለሸርሐ ጀነራል አልቡርሃን፣ ንየቱ ሰኔት እግል ርኢስ ኢሳያስ አፈወርቂ ሸርሐ። ኤረትርያ ዲብ ዮም 1 ወ2 ሰብተምበር ዲብ ጀኔቫ ስዊዘርላንድ እተ ገብአ ዲብ ዳፍዖት ረስሐት በሐር ወክስሐ ፕላስቲክ ለልሀድግ ወዐላ ዲቡ ሻረከት። ሀደፍ ናይለ ወዐላ እብ ሰበብለ ዲብ ማያይ ክፋላት ለልትለከፍ ናይ ፕላስቲክ ፈርያት ሳድፍ ለሀላ ክስሐ እግል ልትከራ፣ ለቀይድ እድንያይ ወዐላ እግል ለሀሌ አርደት እግል አጥፍሖት ቱ። እትሊ ወዐላ ሰፊር ደውለት ኤረትርያ ዲብ ኬንያ ወወኪል ኤረትርያ ዲብ አትመቃርሖት መአሰሳት መነዘመት መጅልስ ቅራን ሰፊር በየነ ርእሶም እተ ለቀደመየ ከሊመት፣ እት አብሑር ወእርድ ለልትለከፍ አክያስ ፕላስቲክ በህለት ፌስታላት ወብዕድ ፈርያት ፕላስቲክ እት ድዋራት ሰብቡ ለሀላ ክስሐ ክቡድ ክምሰልቱ እት ለአትፋቅድ፣ ዲብ ድዋራት መደረት ለኢሰብብ በዳይል እግል ጠወሮት እብ መትሐሳር እግል ልትከደም እሉ ትላካ። ኤረትርያ እግላ ቴለል ምን ቀዳመ እብ ዋጅብ ሰበት ፈሀመቱ፣ ሐተ ዶለተ እንደ ትነፈዕከ እቡ ለልትለከፍ ፌስታላት ወፕላስቲክ እብ ደረጀት መዳይን ዲብ ሰነት 2002 እብ ደረጀት ወጠን ህዬ ዲብ ሰነት 2005 ቃኑን ክምሰል አፍገረት እግሉመ ወደሐ። ምናተ፣ ድወል ግዋሬ ወብዕዳት ድወል ሕድ ለሸብህ ቃኑን ሰበት አለበን፣ እብ ቅያስ ሑድ ምንማቱ፣ ፌስታላት እስክ ኤረትርያ ለእተ ክምሰል ጸንሐ ዲብ ሸሬሕ፣ ለድወል እብ ሕበር እስክ ኢከድመያ፣ እብ ናይ ሐተ ደውለት ጅህድ ሌጠ ለልትሐዜ ሀደፍ እግል ልትበጻሕ ክምሰል ኢቀድር፣ ጅህድ ሕበር ምህም ጋር ክምሰልቱ ሸርሐ። እተ ወዐላ መስኡል ሽኡን ተንፊዝየት ሰፋረት ወወኪል ኤረትርያ ዲብ ጀኔቫ አሰይድ አድም ዑስማን ወአወላይ ስክርቴር ሰፋረት ኤረትርያ ዲብ ኬንያ አሰይድ ቃለ ክርስቶስ ዘርእሰናይ እተ ሐድረው እተ እብ ቃብል ሹርካም ክምሰል ዐለው ተአመረ። ሰፊር ደውለት ኤረትርያ ዲብ ጅምሁርየት ግብለት ሱዳን አሰይድ ዮሐንስ ተክሌ ሚካኤል፣ ምን ዮም 26 ኦጎስት እስክ ዮም 2 ሰብተምበር ምስል ለትፈናተው ሰብ ሰልጠት ግብለት ሱዳን ህድግ ወዳ። እተ ዲብ ጁባ ለገብአ ህድግ፣ ሰፊር ዮሐንስ ምስል ናይቢን ሩአሳ ተዕባን ዴንግ ጋይ፣ ሬቤካ ጌራንግ ወሕሴን ዐብዱልባቂ፣ ወዚር ሽኡን ረአሰት ባርናባ ማርያል፣ ወዚር ካርጀት ሰፊር ኸሚ ዋኒ ወወዚር እዕላም ሚካኤል ማክወይ ክምሰልሁመ፣ ምስል ናይብ ወዚር ካርጀት ዴንግ ዳው ዴንግ ዲብ ጠወሮት ዕላቃት ክልኢተን ለድወል ወመንጠቀት ህድግ ወዳ። ሰፊር ዮሐንስ፣ አሀምየት ጠወሮት ዕላቃት ሽራከት ኤረትርያ ወግብለት ሱዳን ዲብ ሰላም ወመስኩበት መንጠቀት ዲብ እት ሸርሕ፣ እብ ክሱስ ተጠውራት መንጠቀት ቀር አፍሪቅያ ወመባጥር ኤረትርያ ዲብ ለትፈናተ መጃላት ተውዴሕ ሀበ። ሰፊር ደውለት ኤረትርያ ዲብ ጅምሁርየት ግብለት ሱዳን ዮሐንስ ተክለሚካኤል ዲብ ወሬሕ ጁላይመ፣ ምስል ናይብ ርኢስ ሪያክ ማሻር ወጄምስ ዋኒ ኢጋ እለ ለትመስል መዋጅሀት ህድግ ክምሰል ወደ ለልትዘከር ቱ። ውዛረት ተዕሊም፣ ደረሰ እብ መሓግዝ ልግበእ ወቀሎት ዐውል እግል ኢልትሐገዞ እበ ልብል ሀደፍ ምን ካርጅ ለአምጸቱ አላት ተድሪስ በህለት አላት ምህሮ፣ ዲብ ስስ ለአቃሊም እተ ልትረከብ መዳርስ ወዘዐቱ። ዲብ ውዛረት ተዕሊም ምዲር ዓም ቅስም እዳረት ወማልየት አሰይድ ገብረሐንስ ሐጎስ እግል ኤሪና እተ ለሀበየ ሐብሬ፣ ለእብ ዐውል ረኪስ ዲብ ደረሰ ለልትመቃረሕ አላት ምህሮ፣ ደፋትር፣ አቅሉም፣ መሳሐት ወመስጠራት ለሸምል እት ገብእ፣ ምን ረውደት አስክ እት ደረጀት ተዕሊም ውቁል ለደርሶ እግሎም ክምሰል ልትሀየብ ሸርሐ። እምበል እሊመ መሓግዝ እቅትሳድ እግለ ቦም እስባታት ዋድሕ እግለ ቀድሞ ደረሰ፣ አላት ደሪስ እብልሐ ክምሰል ልትሀየቦም አሰይድ ገብረሐንስ እብ ተውሳክ ሐበረ። እት ደንጎበ አሰይድ ገብረሐንስ፣ ምነ ለልትመቃረሕ አላት ምህሮ እንዴ ነስአው እግል ልታጅሮ እቡ ለጀርቦ፣ መጅተማዕ እግል ለአትዐግቦም፣ ድድ መስለሐት ገቢል ሰበት ገብአ ህዬ ለከስሰ ጀሀት እግል ለሐብሮ አትፋቀደ። ውዛረት ተዕሊም ምን ካርጅ እንዴ ትዛቤት ለተመጽኦ አላት ምህሮ፣ እት ክል ሖል እብ ዐውል ረኪስ እብ ገበይ መዳርስ ዲብ ደረሰ ተትመቃርሑ ክምሰል ጸንሐት ለልትፈቀድ ቱ። እት አቅሊም ግብለት፣ እዳረት ርያደት ወመጃገረት ርያድይን እግል አደቀቦት ጅህድ ትሩድ ክምሰል ገብአ፣ ሓክም ለአቅሊም አሰይድ ሀብተአብ ተስፋጽዮን ሸርሐ። ተፋሲል እሊ ከበር ምን ሓምድ አቡበከር ልተላሌ እግልኩም። እት እቅሊም ግብለት እዳረት ርያደት ወመጃገረት ርያድይን እግል አደቀቦት ጅህድ ትሩድ ክምሰል ገብእ፣ ሓክም እቅሊም አሰይድ ሀብተአብ ተስፋጽዮን ሸርሐ። እተ ሐልፈ ወርሕ ጁን እት መዲነት ከረን ለገአ ጅግራ ሰዐይ ጽርግያ፣ ምሰሌሁመ እት ወርሕ አጎስት እት ዐዲ ቀይሕ ለገአ ናይ ደብር ጅግራ ዐውተ ለሰጀለ ፈሪቅ አትሌቲክስ እቅሊም ግብለት እግል አትናያት ዲብ ዮም 5 ሰብተምበር እተ ገአት ሙናሰበት አሰይድ ሀብተአብ፣ ክዝነት መቅደረት ርያደት ናይለ እቅሊም እግል ትትበርበር፣ ምን ዐድ በረ እት እድንያይ ጅግራታት መጃግረት ርያድይን እግል አፍረዮት ጅህድ ትሩድ ክምሰል ለትሐዘ ወደሐ። አደቀቦት ጅግረ ርያደት ክፋል ብናእ ሀውየት ወጠን ቱ ለቤለ አሰይድ ሀብተአብ፣ እዳረት እቅሊም ግብለት ባቅዓም ርያድይን እግል ብንየት እት ኩሉ ሰደይት ክምሰል ወደ አከደ። እተ በርናምጅ አትናያት እት ክልኢቱ ለጅግራ ለተዐወተው 18 አትሌት ወሙደርቢኖም፣ ክምሰሌሁመ ወ75 ሰነት ገዲም አትሌት አሰይድ ትኩእ ወልደ ክብሮም ጀዋእዝ ነስአው። ርኢስ ፈደሬሽን አትሌቲክስ እቅሊም ግብለት መምህር በላይ ኖር ሕሼን እብ ተረቱ፣ ናዲ አትሌቲክስ እቅሊም ግብለት እግል 18 ሰነት በረ ምን ዐድ እብ ደረጀት ዓለም ዐውቴታት ለሰጀለው አትሌታት ፈዳብያም ለአፍራ ክምሰልቱ ሸርሕ፣ እት መርሐለት መርሐለት ለልትሰጀል ለሀላ ዐውቴታት አተላላይ እግል ለሀሌ እሉ፣ እት ገሌ አውካድ ለልትረአ መጋድዕ እግል ልርሄ አትፋቀደ። ሙዲር ዓም ቅስም ዓዳት ወርያደት እቅሊም ግብለት አሰይድ አብርሃም ዮሐንስ ህዬ፣ ሸዐብ ወእዳራት እት ርያድይን ለገብእ ፊራሮ ፍገሪቱ ትትረአ ክምሰል ህሌት ሸርሕ፣ ክል ሙዲርየት ቅኒእ ራትዕ እንደ ሰብቀ እተ በዲል ለገብኦ ርያድይን እግል ለሀሉ ወዐቦት ርያደት እግል ትትአከድ ልሸቀ እሉ ክምሰል ሀላ ሸርሐ። እት አቅሊም ምግብ እግል ሴዕ ወሬሕ እብ መጃል ድራማ ተእሂል ለነስአው 20 አንሳት ለልትረከበ እቶም 46 ሻብ ዲብ ዮም 4 ሰብተምበር ደሐረው። ለተእሂል ዲብ ተምሲል ወአትመቃርሖት ፊልም ለረከዘ ቱ ለዐለ። ወኪለት ናይለ ደሐረው እተ ለአስመዐተ ከሊመት ለእግሉ ረክበው ተእሂል ዲብ መጃል ድራማ እግል ለዐለ እግሎም ፈሀም እንደ ወቀለ፣ ለሔሰ ካድም እግል ልትሰርገል ለለአተቅድሮም ክምሰልቱ ዲብ ሸሬሕ፣ ሕድ ለሸብህ አብካት እግል ብዕዳም ሸባባት እግል ልትሀየብ ትፋኔት። ተእሂል ለነስአው ሸባብ ለእግሉ ረክበው ተእሂል እብ ቅራአት፣ መትላማድ ወምነ እምር ውቁል ለቦም ተጃርብ እንደ ረክበው እግል ልጠውሩ ለአትፋቀደ ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን እብ ተረቱ፣ እብ ወራታት ፈን ሰዋልፍ መጅተማዕ ዲብ አስበቆት ዶሮም እግል ለአዚዶ ትወሳ። እተ መናሰበት እበ ተእሂል ለነስአው ለአትዳለ ተማሲል ሐጪር ወናይ መስረሕ ድራማ እግል ዕፌ ትቀደመ። እብ መዓወነት መሕበር ወጠን ሸባብ ወደረሰ ኤረትርያ እብ 14 መጃል ተእሂል ነስኦ ምነ ለዐለው 589 ሻብ፣ ለ285 እተ ሐልፈ ወክድ ልትደሐሮ ዲብ ህለው፣ ለተርፈው ህዬ እተ ተለ አምዔላት ቅሩብ እግል ልትደሐሮ ክምሰልቱ ተአመረ። ሓይሳም መተቅብለት ሐቆ እለ መዐደይት እብ አክባር ካርጅ እግል አቅብለኩም ቱ። አክባር ካርጅ ጊኒ። እትሓድ አፍሪቃ፣ መነዘመት መጅልስ ቅራን፣ መነዘመት እትሓድ እቅትሳድ ድወል ምውዳቅ ጸሓይ አፍሪቅያ በህለት ኢካዋስ፣ እትሓድ አውሮባ፣ ክምሰልሁመ ብዝሓት ድወል አፍሪቅያ ወአውሮባ ዲብ ዮም 5 ሰብተምበር ዲብ ጊኒ ለገብአ እንቅላብ ሕኩመት እንደ ሰቀው፣ ርኢስ አልፋ ኮንዴ እብ ሸፋግ እግል ልትዐተቅ ትላከው። እሊ ለልትሸረሕ ለሀላ ማሌ ዮም 5 ሰብተምበር እተ ደውለት ዲብ መዲነት ኮናሪ ለልትረከብ መክተብ ርኢስ ሐቆለ ገብአ ተባድል ዘብጥ እብ ቃይደት ቅዋት ፍንቱይ ናይለ ዐድ ላትመርሐው አንፋር ዴሽ እንቅላብ ክምሰል ወደው ሐቆለ ትሸርሐቱ። ሜርሓይ ናይለ እንቅላብ ለወደው አንፋር ዴሽ ሌተናል ኮሎኔል ማማዲ ዶምቦያ፣ እተ ረስሚ ላቱ ተለፍዝዮን ጊኒ እንደ ፈግራ፣ እግል ርኢስ አልፋ ኮንዴ ዲብ ሐንቴ ቀይድ ክምሰል አተዩ፣ ደስቱር ወሚሳቅ ወጠኒ ህዬኒ ክምሰል ዐጠለዩ አትአመራ። ለእንቅላብ ወደው አንፋር ዴሽ እምበል እሊመ፣ ዲብ ክለ ለዐድ እግለ ኢትሐደደ ወቅት ሓለት ብጽዓ እንደ አወጀው፣ ሕካም አቃሊም እብ አንፋር ዴሽ ክምሰል በደለዎም ሐበረው። ድወል ምውዳቅ ጸሓይ እግል እንቅላብ ሕኩመት ወመሻክል ስያሰት ክምሰል አግደ መጃል አከዶት መሳልሐን ወተእሺረት ጂኦስያሰተን ልትነፈዕ እቡ ክምሰል ዐለያ ለሐበረው መሐልሊን ስያሰት፣ እሊ ዲብ ጊኒ ለጀራ እንቅላብመ መትአታይ ቅዋት ካርጅ ክምሰል ብእቱ ወግሞም ሃይባም ህለው። እት አፍጋኒስታን ሰልጠት ጻብጠት ለህሌት ጣሊባን፣ እት ሐንቴ መራቀበተ አትየት ለይዐለት ውላየት ባንሺር ክምሰል ራቀበተ አትአመረት። ምን ሐረስ እሊ፣ 34 ውላየት አፍጋኒስታን እብ ከማለን እት ሐንቴ መራቀበተ ክምሰል አተያ፣ ጣሊባን ዲብ ዮም 6 ሰብተምበር በህለት ዮም ረስሚ ትእምርት ህሌት። እት ዮም 14 ኦጎስት ካቡል እንዴ አቴት፣ እዳረታ ዲብ አፍጋኒስታን ለአከደት ጣሊባን፣ ታርፈተ ለዐለት ውላየት ባንሺር እብ ገበይ ደሐን እግል ትጽበጠ ምስል ሚሊሻታት ወድዩ ለጸንሐት ጀርቤታት ህድግ ክምሰል ኢትሰርገላቱ ለሸርሐት። ጣሊባን እተ ሐልፈ ሰነብት እበ ወዴቱ ዐመልያት ዐስከርየት፣ ብዝሓም ምነ ሚሊሻታት ክምሰል ቀተለው፣ ለእብ አርወሐቶም ነጀው ህዬ ክምሰል ሰከውቱ ሕብርት ለህሌት። እት አፍጋኒስታን እግል 20 ሰነት ለገብአ መትአታታይ ቅዋት ካርጅ እተ ሐልፈ ወሬሕ እብ ዐውቴ ጣሊባን ምንመ አክተመ፣ መሻክል መስኩበት ወዐስከርየት ናይለ ዐድ እብ ቀለቀሎ እግል ልትሀወን ክምሰል ኢቀድር መተቅብለት ናይለ ድዋራት ፍረቶም ሸርሖ። ምስል ፈጊር ናይ እላ እብ አሜሪካ ለትትመራሕ ቅወት ካርጅ፣ 87 ቢልዮን ዶላር ለዐውሉ ስላሕ ዲብ እደ ጣሊባን ክምሰል ተርፈ፣ ምስል ተየልል አፍጋኒስታን ዕላቀት ምን ቅሩብ ለቦም ጀሃት ለሐብሮ። ናይ ደንጎበ ከበር ቬኔዙዌላ። ሕኩመት ቬኔዙዌላ ዲብ ዐዳ ክሉቅ ለሀለ መሻክል እቅትሳድ ወመደረቱ እግል ልትከረዕ፣ መኔዕ አሜሪካ ወእትሓድ አውሮፓ እግል ልትረፈዕ ምነ ትላኬት። ሕኩመት ቬኔዙዌላ እለ ሊካ ትቀድም ለህሌት ወካይል ሕኩመት ወሓዛብ ቅዋት ሲያሰት ዲብ ሜክሲኮ እተ ወደወ ካልአይት ደውረት ናይ ህድግ ቱ። ሓዛብ ቅዋት ሲያሰት እብ ተረቶም ለህሌት ፍንጌሆም ለሀላ ፍንጌር ሲያሰት ሕሉል ሻፍግ እንዴ ረክባ፣ ለልትረአ ሀላ መሻክል እቅትሳድ ለሰብቡ እክ መንበሮ እግል ልርሄ ጅህድ ክምሰል ወዱ ሸርሐው። አስክ እላ እተ ገብአ ህድግ ትሉሉይ ዲብ ፍንጌ ክልኢቶም ለጀሃት ለአትበጽሐት እትፋቅየት ምንመ ኢህሌት፣ ዲብ ሜክሲኮ ገብእ ለሀላ ህድግ ላኪን፣ ምነ እተ ሐልፈ ሰኖታት ለገብአ ሕድ ለሸብህ ጀርቤታት ዝያድ ሰእየት ለልሀይብ ክምሰልቱ መተቅብለት ናይለ ድዋራት ለሐብሮ። ሓዛብ መዓረደት ሲያሰት ቬኔዙዌላ እተ መጽእ ወሬሕ ኖቨምበር እተ ለገብእ እብ ደረጀት አቅሊም ወምዴርያት ለገብእ ሕርያናት ክምሰል ሻርኮ፣ ዲብ ዮም 31 ኦጎስት ለሀበወ ሸሬሕ ሕኩመት ቬኔዙዌላ ክምሰል አየደቱ ለልትፈቀድ ቱ። ሓይሳም ወሓይሳት መተቅብለት አክባር ቀደም አተምም፣ ርእስ አክባር እብ ድግማን። ሰፊር ዒሳ አሕመድ ዒሳ ልእከት ርኢስ እስያስ አፈወርቂ ዲብ መጅልስ ስያዲ ሱዳን አብጽሐ። ኤረትርያ ዲብ ጀኔቫ ለገብአ ወዐለ ሕጌ ወሳከት በሐር ወክስሐ ፕላስቲክ እቱ ትሻርክ። ሰፊር ኤረትርያ ዲብ ግብለት ሱዳን ምስል ውቁላም ሰብ ሰልጠት ናይለ ዐድ ህድግ ወዴ። ዲብ ጅምሁርየት ጊኒ ለገብአ እንቅላብ ሕኩመት አትዐገቦት ሳድፉ። ጣሊባን ውላየት ባንሺር እት ሐንተ መራቀበተ ክምሰል አቴታ አተመረት። ሕኩመት ቬኔዙዌላ ለአትቀረረ ዲበ መኔዕ እግል ልትረፈዕ ትትላኬ። ከሓይሳም ወሓይሳት መተቅብላትና ለእግል ዮም ምሴት ዱሉይ ለዐለ አክባር እትለ ነአተምም። ምሴት ኬር ወበርከት ምስል ለተሌ በራምጃትና።